ເອົາ ກາບທັກທາຍສະບາຍດີແອດມິນພີ່ນ້ອງລາວຝັ່ງໄທ. ຕອນນີ້ນ້ອງກຳລັງເດີນທາງຈາກອັດຕະປືໄປທີ່ປາກເຊ. ຕອນນີ້ຢູ່ທີ່ເສັ້ນທາງສາຍພູຫຼວງເນາະ. ເຫັນນ້ອງໆສອງຄົນມາຈາກບ້ານໃດນ້ອຍ? ບ້ານນ້ຳຫຍັງເກາະ? ອໍ ບ້ານນ້ຳກວາດ ນ້ຳຕວດ. ອໍ ນີ້ກຳລັງເດີນທາງໄປເນາະທຸກຄົນເນາະ ລະຫວ່າງເສັ້ນທາງສາຍພູຫຼວງ. ດຽວຈະມາເບິ່ງວິຖີຊີວິດຂອງນ້ອງໆເນາະ ລາວຕັກນ້ຳເນາະທຸກຄົນ. ຄືນ້ອງໆກຳລັງຊິເມືອເນາະທຸກຄົນເນາະ ຫຼັງຈາກທີ່ຕັກນ້ຳແລ້ວເນາະ. ສະບາຍດີນ້ອງຊາຍ ສະບາຍດີ. ໂດຍ ສະບາຍດີ. ອ້າຍໄກໄປໄກມາຕະຫຼອດດອກ. ນ້ຳນີ້ເອົາໄປກິນຫວາ? ອໍ ເອົາໄປກິນເນາະ ເອົາມາກິນ ໄປກິນຕະຫຼອດເນາະ ມັນເຢັນດີເນາະ ແມ່ນບໍ່? ກິນຕະຫຼອດເລີຍ. ອໍ ນ້ອງຢູ່ບ້ານໃດລະ? ບ້ານນ້ຳຕວດເລີຍ. ບ້ານນ້ຳ ນ້ຳຕວດ. ບ້ານນ້ຳຕວດ. ໂດຍ. ໂອ້ ແມ່ນຕວດຢູ່ເທິງນີ້ບໍ່? ແມ່ນ. ແມ່ນ ເຂົາເຈົ້າອັນເຕະກະຕໍ້ນີ້ບໍ່? ແມ່ນ. ໂອ້ ຕອນນີ້ນ້ອງຢູ່ທີ່ເທິງສາຍພູຫຼວງເນາະທຸກຄົນ. ມາເບິ່ງວິຖີຊີວິດເຂົາເຈົ້າ ຂົນມັນເນາະ ຫຼືວ່າປັ່ນມັນເນາະ. ນີ້ບັນຍາກາດເຢັນດີເນາະທຸກຄົນ ອາກາດດີ. ໂອ້ ເນື້ອທີ່ທຳມັນນີ້ຫຼາຍເນາະທຸກຄົນ ເກືອບປະມານເຮັກຕາ 2 ເຮັກຕາ ຕິດສາຍພູຫຼວງເລີຍທຸກຄົນ ແຄມພູເລີຍເນາະ. ດຽວນ້ອງຈະຂຶ້ນໄປທີ່ເທິງເນາະ ສຽງເຈົ້າເນາະ ຜົມຣີວິວ ສາຍວິວບັນຍາກາດໃຫ້ FC ທຸກຄົນເບິ່ງເນາະ. ບັນຍາກາດສາຍພູຫຼວງ ວ່າອາກາດດີ ປັ່ນມັນກະຄັກເນາະທຸກຄົນເນາະ. ປັ່ນມັນມາຈາກຝັ່ງໄທແລ້ວເນາະ. ນີ້ນ້ອງກຳລັງຂີ່ລົດຈັກ ກວ່າຈະໄປປາກເຊ ເດີນທາງຈາກອັດຕະປື ກໍຈະລົງປາກເຊເລີຍທຸກຄົນ. ອາກາດດີເນາະ ທ້ອງຟ້າວັນນີ້. ໂອ້ ເນື້ອທີ່ມັນເຂົາເຈົ້າຫຼາຍເນາະທຸກຄົນ ກໍຖືວ່າຫຼາຍເນາະ. ໂອ້ ບັກຫຼາຍທຸກຄົນ ເປັນກອງເນາະ ໜ້າຈະປະມານ 10 ຕົ້ນນະທຸກຄົນ ປະມານ 10 ຕົ້ນເນາະ. ຕົວນີ້ກໍຈະເປັນເຄື່ອງປັ່ນຈາກຂອງໄທນະ ເຄື່ອງປັ່ນເນາະ ເປັນຍີ່ຫໍ້ຄັກໆເລີຍທຸກຄົນ. ມັນນີ້ເປັນສິບໆຕົ້ນເລີຍເນາະທຸກຄົນເນາະ. ຕອນນັ້ນກໍກຳລັງຈະຕາກເນາະທຸກຄົນ ກຳລັງຕາກມັນ. ປັ່ນກໍປັ່ນ ຕາກກໍຕາກ. ດຽວນ້ອງຈະພາທຸກຄົນຂຶ້ນໄປຊົມວິວເນາະ ຢູ່ດົນຫຽງເນາະ. ຄັກເປັນເນາະທຸກຄົນເນາະ ບັນຍາກາດດີເນາະ. ແຕ່ຊັ້ນລຸ່ມໄປຫາເທິງຫຽງກໍຈະປະມານເກືອບ 200 ແມັດນະທຸກຄົນເນາະ. ດຽວນ້ອງຊິຍ່າງຂຶ້ນໄປເບິ່ງເນາະ ໄປເບິ່ງວິຖີຊີວິດເຂົາເຈົ້າເຮັດສວນມັນ. ບໍ່ເຄີຍມາຈັກເທື່ອເນາະ. ດຽວລອງຂຶ້ນໄປເບິ່ງ. ດຽວນ້ອງຈະຂຶ້ນໄປຫຼິ້ນນຳເຂົາເຈົ້າເນາະ ຢູ່ເທິງເນາະ ຢູ່ເທິງຫຽງເລີຍ. ໂອ້ ບັນຍາກາດດີທຸກຄົນ ອາກາດດີເນາະ ວັນນີ້ທ້ອງຟ້າແຈ່ມໃສ. ເນື້ອທີ່ດິນກໍຖືວ່າກວ້າງສົມຄວນທຸກຄົນ ເກືອບປະມານ 5-6 ເຮັກຕາ ຫຼືວ່າເກືອບ 10 ເຮັກຕາທຸກຄົນເນາະ ຈອມພູເລີຍທຸກຄົນເນາະ. ນີ້ ນີ້ທຸກຄົນເນາະ ນ້ອງ ນີ້ທຸກຄົນເນາະ ທີ່ນ້ອງກຳລັງຈະຂຶ້ນຈາກທາງລຸ່ມທາງເນາະ ຂຶ້ນໄປຫາບົນຫຽງ ໜ້າຈະປະມານ 200 ແມັດ ຄວາມໄກເນາະທຸກຄົນເນາະ. ຄືວ່າເຫື່ອນ້ອງແຕກເນາະທຸກຄົນ ເຫື່ອນ້ອງແຕກແລ້ວເຫື່ອອອກເນາະທຸກຄົນເນາະ. ສູງທີ່ສຸດເລີຍທຸກຄົນ ຍາວທີ່ສຸດເລີຍ ສາຍພູຫຼວງແຫ່ງນີ້ເນາະ. ບັນຍາກາດພີ່ນ້ອງທາງ ບັນຍາກາດຂອງວິຖີຊີວິດບ້ານໆ ຂອງພີ່ນ້ອງຈາກສາຍພູຫຼວງ ກໍເປັນຕົ້ນທຳຮົ້ວທຳສວນເປັນອາຊີບເນາະ. ເປັນຕົ້ນກໍແມ່ນສວນມັນດ້າງ ສວນມັນຕົ້ນສຳປະຫຼັງ ສວນຢາງພາລາ ສວນກາເຟ ແລ້ວກໍທຳສວນ ທຳສວນເນາະ. ນີ້ທຸກຄົນ ໂອ້ໂຫ ນ້ອງຈະຂຶ້ນໄປເນາະທຸກຄົນເນາະ ສູງສຸດຍອດເລີຍ ເກືອບ 100 ແມັດ 200 ແມັດເລີຍທຸກຄົນເນາະ. ຈະຂຶ້ນໄປຣີວິວເບິ່ງທາງເທິງເນາະ. ນີ້ທຸກຄົນເນາະ ຕອນນີ້ໂຕທີ່ນ້ອງຍ່າງມາເກືອບປະມານເຄິ່ງຫຼັກເນາະທຸກຄົນ ແລ້ວເຄິ່ງທາງເນາະ ຍັງຂຶ້ນໄປອີກທຸກຄົນ ຍັງຊິຂຶ້ນໄປອີກເນາະ ປະມານອີກ 100 ແມັດເລີຍທຸກຄົນ. ນ້ອງຊອບມາກທຸກຄົນ ວິວແບບນີ້ ຢູ່ກັບທຳມະຊາດແບບບ້ານໆຂອງເຮົາ ຢູ່ງ່າຍກິນງ່າຍ ຕາມວິຖີຊີວິດເຂດບົນດອຍເນາະ. ໝູ່ບ້ານສາຍພູຫຼວງສຸດຍອດມາກເລີຍທຸກຄົນ. ເກີດມານ້ອງເພິ່ງໄດ້ມາເຈີຄັ້ງແລກໃນຊີວິດເລີຍ. ນີ້ກຳລັງແຕ່ງກິນຢູ່ນະ. ໝາບໍ່ກັດຫວາ? ເປັນຫຍັງຫວາ? ບໍ່ ຂ້ອຍຊິມາຖ່າຍວິວງາມເວີຍເນາະ. ເອົາ ທຸກຄົນເນາະ ນ້ອງຊິໄດ້ລົງເມືອກ່ອນເນາະ ເພາະວ່ານ້ອງຟ້າວເດີນທາງເນາະ. ຂອບໃຈເອື້ອຍຫຼາຍໆເດີ ກັບນ້ອງໆເດີ. ໂດຍ ຂອບໃຈຫຼາຍເດີ. ນີ້ຄືວິຖີຊີວິດຂອງເອື້ອຍເພິ່ນເນາະ ປູກມັນຕົ້ນ ໂອ້ ງາມຫຼາຍທຸກຄົນເນາະ. ດຽວນ້ອງລົງໄປກ່ອນເນາະ ສູງມາກທຸກຄົນ ສູງຫຼາຍເນາະ. ພຸ້ນ ວິວງາມມາກທຸກຄົນ ບັນຍາກາດເນາະ. ເນື້ອທີ່ດິນກໍຄືວ່າສູງສຸດຍອດເລີຍ ເກືອບ 10 ເຮັກຕາ 10 ເຮັກຕາເນາະ ສວນມັນດ້າງຂອງພີ່ນ້ອງບ້ານຫ້ວຍກອງ ເມືອງປາກຊ່ອງ ແຂວງຈຳປາສັກເນາະ. ກຳລັງຕຳບັກຫຸ່ງ ເມື່ອກີ້ນີ້ໄປຖາມເອື້ອຍເພິ່ນເນາະ ຕອນນີ້ເຂົາເຈົ້າກຳລັງປັ່ນມັນ ຂົນມັນຢູ່ເນາະ. ຕອນນີ້ນ້ອງກໍຍັງຍ່າງລົງເນາະທຸກຄົນ. ໂອ້ ເມື່ອຍ ເກືອບເປັນ 200 ແມັດເນາະ ຍ່າງຂຶ້ນຍ່າງລົງເນາະ. ຕິດຕາມວິຖີຊີວິດແບບງ່າຍໆເນາະທຸກຄົນເນາະ ຈາກ FC ທຸກຄົນ ຝັ່ງລາວຝັ່ງໄທ ພາພີ່ນ້ອງຝັ່ງລາວຝັ່ງໄທມາຊົມບັນຍາກາດແບບລຽບງ່າຍຕາມສາຍພູຫຼວງ. ໂຕນີ້ກໍເປັນຈຸດສູງສຸດເລີຍທຸກຄົນ ເທິງພູເນາະ. ດຽວນ້ອງອອກເມືອກ່ອນທຸກຄົນເນາະ. ສຳລັບຄລິບນີ້ ຂໍຂອບໃຈພີ່ນ້ອງຈາກທຸກຄົນເນາະ ຈາກຝັ່ງລາວຝັ່ງໄທ ຂອບໃຈຫຼາຍເນາະ. Good morning.